บิสม <c oughs> <c oughs> ิลลาฮิรเราะห์มานิรเราะฮีมฮินดูสถานีกาอิดาเต็งงาซานัมเบอร์47ซัมมานานัมเบอร์44เอาดิเต็งงาซามาวาวเยยาเย2คู่เยเนาะทุชะ่ในปုံซันเลีในชื่อในสะกะลุงเนี่ยโกตีตั่นเปาะปะดาဖြစ်တယ်ဥပမာဖြင့်วาวတော့แท้ยีသာတယ်ဒါပေမဲ့သူရဲ့အတန်ကိုထဲမဖတ်ဘူး ยอร่อแท้ยีฐานได้ดังแม้ยีร่อแท้ยีฐานได้ดังแม้ตู้เยอตันကိုအပြည့်မဖတ်ဘူးအဲ့ဒီအဲ့ဒီလိုပုံစံလေးပေါ့เนาะကြည့်အောင်ပထမဆုံးစက္ကလုံးကကကအော်ဒီမှာကရဲยาရဲเนาะ Kaf ยาอัลคอฟยะอลิฟกยาအဲ့ဒီกยาကိုဟဲ့ล่ะกยาဆိုပြီးတော့အဲ့လိုမျိုးยาဆိုပြီးတော့ဟဲ့ล่ะအပြည့်ဟွာကြီးမပြောဘဲနဲ့ဟဲ့ล่ะ Kaf ရဲ့အตันနဲ့มายောပြီးတော့ပြောတယ် क्या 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 हوبي เนาะ क्या ဆိုတာဘာလဲ क्यों क्यों ဆိုတာဘာကြောင့်လဲဘယ်လိုလဲဘာကြောင့်လဲဗောနော် क्यों ဘာကြောင့်လဲ क्या ဘာလဲ क्यों ဘာကြောင့်လဲ क्योंड़ा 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 ဆိုတာစတပူးပင်စတပူးပင်စတပူးပန်းနော်အပင်တမျိုးလိုမှတ်လဲရတဲ့ ဆက်သွားဖူးပင်ဆက်သွားဖူးပန်းလို့အမှတ်လည်းရเนาะကီယိုရာဆက်တဖူးပင်ဆက်တဖူးပန်းအနံ့မွှေးတဲ့သူ့ရဲ့အဆီကနေပြီးတော့ရေမွှေးလုံလို့ရတယ်အဲ့ဒီလိုအပင်တစ်မျိုးပေါ့နော်အာပန်တာပန်တာနက်ပန်တာနက်အမျိုးຫນွယ်ဝင်အပင်တစ်မျိုးကိုကီယိုရာလို့ပြောရတယ်နော်ကီယိုရာခါဘခါဘဒီမှာဝေါပါနေတယ်ခဝါလို့ရေးတာရေးတော့ခဝါလို့ရေးတယ်ဖတ်တော့ဝေါဟုတ်မှတ်ပါဘူး খাপ লোভ ন খানে বাপু খান খানখে খান টোৱেটো বন toy ပြီးတော့လာရှေ့မှာဝါကြမှာလာလိမ့်မယ်ခန်းเนาะဝအောင်သံဦးထဲ့ပြီးတော့မဖတ်ဘူးခန်းခါ जा ခဝါ जा လို့ရေးတယ်ဒါပေမဲ့ဖတ်တော့ခါ जा လို့ဖတ်တယ်ခါ जा ဆိုတာအဲလူကြီးလူကောင်းအဲနောက်တစ်ခါပတ်စံရှိတကြွယ်ဦးလည်းခါ जा လို့ခေါ်တယ်အဲလူကြီးဦးလည်းခါ जा လို့ခေါ်တယ်နောက်တစ်ခါမြက်တော်မျိုးနွယ်ကပုပ်ကိုအဲဦးလည်းခါ जा လို့ခေါ်တယ်နောက်တစ်ခါဟလာတမန်တော်မျိုးနွယ်ကလာတဲ့အဲလူကိုလည်းခါ जा လို့ခေါ်တယ်သူတေတာအလိုက်အဲတုံးတဲ့နေရာလေးတွေမတူဘူး အဲ့တော့ခါ जा လူကြီးလူကောင်းလို့မှတ်လိုက်တာလွယ်ကူတယ်เนาะခါ जा ခါ जा လူကြီးလူကောင်းเนาะအဲခါ जा မျိုးနွယ်ကပုံကောပေါ့เนาะခုတ်ခုတ်เนาะ ഖുദ് ဝေါန်ထဲရေးပြီးရေးတယ်ဒါမှမဖတ်ဘူးခုတ်ခုတ်ဆိုတာကိုယ်တိုင်မိမိကိုယ်တိုင်ခုတ်ခွတ်ဝေါန်ထဲရေးတယ်ခူးရှ်လို့မဖတ်ဘူးခွတ်ပျော်ရွှင်မှုခွတ်ရှ်ပျော်ရွှင်သူเนาะ खुशी ပြ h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  ba, ေ wa, wa un, wa ne, ာရ no? ှင်မှု खुष ပြောရှင်သူ खुशी ပြောရှင်မှုဟိုဝါဟိုနာနေဟိုဝါဟိုနာဖြစ်ချင်းဟိုဝါဖြစ်ခဲ့သည်เนาะဟိုဝါဒီမှာဝေါနဲ့ဟံစာနဲ့ဝေါဝေါအတန်နဲ့အတန်နဲ့ဂျားတွေကနေရောပြီးတော့ဟိုဝါဟုတ်ပြီเนาะဟိုဝါလည်းမဟုတ်ဘူးဖို့အားလည်းမဟုတ်ဘူးဂျားတွေမှာရောပြီးတော့ဟူဝဟူဝီเนาะဟူဝီဟူဝီ हो ई न हो ए हो नॉ पी जा आ रहे हो आ हो आई होए हो आई होए होए होय न फिर ये दे बे फिर जुमले वाँच्या शक्कर क्या हुई शक्कर क्या हुई

जाब आप तुरा ले ममा का छोहरे माँ ठहलाई दी आपा ने शरबत में डाली थी खाजा साहब क्यों नहीं आए खाजा साहेब खाजा लुजी क्यों नहीं आए बा जाओ मला गले क्यों बाजाओ नहीं जाओ नहीं सको आए लागे थी क्यों नहीं आए बाजा मलागे दले खाजा साहब खाजा लूजी में क्यों नहीं आए बाजा मलागे दले उन्हें उन्हें तू गो कुछ तो छो रजौंदया काम अलो था ना शीघे दी फिखे दी अरे उन्हें कुछ काम था तुम्हारा अलो छो ရှိခဲ့သည်အဲသူအလုံးနည်းနည်းရှိလို့ပေါ့เนาะဘာလို့မလားလဲဆိုတော द द ့သူအလုံးနည်းနည်းရှိလို့အဲ့တော့သူ့မှာအလုံးနည်းနည်းအလုံးအချို့ရှိလို့ပါလို့ပြန်ဖြေတာပေါ့เนาะ onhin kuch kaam tha maini cnau ka kalrat maninya ka maini cnau ka kalrat maninya ka ekha dekha အိမ်မဲ့တခု တွေ့ခဲ့သည်ကျွန်တော်မင်းညားကအိပ်မက်တစ်ခုမက်ခဲ့သည်လို့ပြောတာပေါ့နော်မိုင်းနီကလ် रात မိုင်းနီကလ် रात အိပ် ख्वाब देखा ကျွန်တော်ကမင်းညားကအိပ်မက်တစ်ခုမြင်မက်ခဲ့သည်မာမူအာယဟွေဟမ်မာမူအာယဟွေဟမ် အလာဥလီအလာရောက်နေသည်အိုင်းဟူဟဲစရာအဲဥလီရောက်နေတယ်တဲ့နော်ဥလီအလာတတန်ယာမှာနေတဲ့ဥလီကအဲကျွန်တော်တို့စီရောက်နေတယ်ပေါ့နော်အိုင်းဟူဟဲဥလီရောက်ရှိနေသည်ဒစတာခန် বিছ ာကာခါနာခါအိုဒစတာခန်အလာဟိုထမင်းစားစပွဲကင်ထမင်းစားအခင်း বিছ ာကာ खें ၍ खाना खाओ धमिन सावा अखें खें ၍ धमिन सावा दस्तरखान बिछाकर बिचाना जरा अखें खें जिन बिछाकर खें ၍ खाना खाओ असा सावा धमिन सावा अपना काम मिमी अलोक को खुद करो कोराय पीलौ बा को लौ को लौ बा रे अपना काम मिमी अलोक को खुद करो मिमी कोराय पीलौ बा मां बाप को मां बाप को अमेय फे को खुश रखो प्यो श्वन စွာ प्यो श्वन အောင်ထားပါ खुश रखो ပျော်ပျော်ထားပါအမေဖေကိုပျော်ပျော်ထားပါအဲကြည်နူးအောင်ပျော်ရွှင်အောင်ထားပါအမေဖေကိုမိဘကိုစိတ်ညစ်အောင်မထားရဘူးမိဘကိုစိတ်ဆိုးအောင်စိတ်ညစ်အောင်မလုပ်ရဘူးမိဘကိုပျော်ပျော်ရွှင်ရင်ထားပါ मां बाप को खुश रखो आज ईद का चांद हो गया आज यानी ईद का चांद ईद इला हो गया फिर သွားခဲ့ပြီအဲ इ လာမြင်ခဲ့ပြီပေါ့နော်အစ်ဖြစ်သွားပြီလို့ပြောတာ आज ईद का चांद हो गया यानी ईद येला ဖြစ်သွားပြီမြင်သွားပြီအစ်ဖြစ်သွားပြီ ਸਬ ਕੋ ਆਲਨ ਕੋ ਖੁਸ਼ੀ ਹੋਈ ਖੁਸ਼ੀ ਹੋਈ ပြောရှင်မှု ဖြစ်ခဲ့သည်စဘကོ་ खुशी हुई အလုံးပျော်ခဲ့ကြသည်အလုံးပျော်ရွှင်ခဲ့ကြသည်အလုံးပျော်ရွှင်မှုဖြစ်ခဲ့ကြသည်เนาะအဲ့တော့ဒါကတော့ဒီဝေါရဲ့အတန်လေးတွေထဲမှာဖတ်တဲ့ဇကလုံးလေးတွေရရဲ့ရေရဲ့အတန်ကိုအပြည့်မှာဖတ်တဲ့ဇကလုံးလေးတွေတခြားပြန်နှောင်းပြီးတော့ပြန်လေးကျင်းပါเนาะယေတာပါမတ်တာပါ